लोन देबा नारे लुटि नेले लक्ष लक्ष टंका एभले अभियोग करिसेंति पुरी जिला चंदनपुर अंचलर अनेक अधिवासी जणे महिला ओ तांको सहयोगीक नामरे एभले अभियोग आणि पुरी एसपीक कार्यालयर द्वारस्थ होइसेंति ठकेर शिकार होइतबा किछि लोक लोन देबाकु कहि शताधिक लोकक ठारु लक्ष लक्ष टंका जणे महिला लुटिथिबा अभियोग पत्ररे दर्शा जायछे। दीर्घ पांच वर्ष हेब संपृक्त महिला जणक लोन दियाजिबो कहि समय बढ़ाइ चालिथिले। लोके टंका मागिबारो तांको गाली गुलज करिबारो नायो आसारे एसपीक कार्यालयर द्वारस्थ होइछन्ति। घटनार उपयुक्त तदंत करि सेमानक टंका किभलि सेमाने फेरि पाइबे सेनि पुरी एसपी घटनारे हस्तक्षेप करन्तु बोली दाबी होइछि। आमे ऋण नबा पई तिलोत्तमा प्रधानक निकटकु जाइथिलु, से हनुमान बेपार करिकि कोटि कोटि टंका रखिछन्ति रिजर्व बैंकरे बेलि। हनुमानक पाखरे 5000 लोकंकर रोसेई करबा सहित अन्न वस्त्र दान सब कले। ସେଠି ଲୋକମାନଙ୍କୁ କହିଲେ 2019 ମସିହାରେ ଯେ ମୁଁ ଲୋନ୍ ଦେବି ଆଉ ଭତ୍ତା ଦେବି। ସେଠି ସେ ଜାଗାରେ ଆମେ ଯେତେବେଳେ ପହଞ୍ଚିକିରି ତାଙ୍କ ପରିଚୟ ପାଇଲୁ, ସେତେବେଳେ ଆମକୁ ଡକେଇଲେ ଆସ ଲୋନ୍ ନେବା ପାଇଁ। ଆମେ ତାଙ୍କ ଅଫିସ୍ ଆସି ବୁଝିବା ଭିତରେ କହିଲେ 10% ଡିପୋଜିଟ୍ ଦିଅ ଆଉ ମୁଁ ଲୋନ୍ ଦେବି, ମୋ ପାଖରେ ଅନଲିମିଟେଡ଼୍ ପଇସା ଅଛି। ତେଣୁ ବହୁତ ଲୋକ ଆଜ୍ଞା ଠକାମିର ଶହ ଶହ ହଜାର ହଜାର ଲୋକ ଆଜ୍ଞା ଠକାମିର ଶିକାର ହୋଇଛନ୍ତି। କରୋନା ପିରିୟଡ଼ରେ ଆଜ୍ଞା 2 କୋଟି ଟଙ୍କାର ରାସନ ସଉଦା ଶିରୁଳି ମହାବୀରରେ ଆପଣ ଯାଇ ବୁଝିପାରିବେ ସେଠି ବଣ୍ଟା ଯାଇଛି। ତେଣୁ ଏହାର ପୂର୍ଣ୍ଣ ତଦନ୍ତ କରିବା ପାଇଁ ଆଜ୍ଞା ଆମେ ଆମର ଆରକ୍ଷୀ ଅଧିକ୍ଷକ ମହୋଦୟଙ୍କୁ ଅନୁରୋଧ କରୁଅଛୁ। ଏଇ ମହାବୀରଙ୍କ ପାଖରେ 5000 ଲୋକଙ୍କୁ ଖାଇବାକୁ ଦେଇ ବସ୍ତ୍ରଦାନ ଦେଇ ଲୋନ୍ ଆଉ ଭତ୍ତା କରିବା ପାଇଁ ଯେତେବେଳେ କହିଲା, ସେତେବେଳେ ଆମମାନେ ଯାଇକି ଯେତେବେଳେ ପହଞ୍ଚିଲୁ, ହଁ ମୁଁ ଲୋନ୍ ଦେବି ତୁମକୁ, ମୋତେ ଏତିକି ପଇସା ଦେଲେ ଏତିକି ଟଙ୍କା ଦେବି। ମୁଁ 50 ଲକ୍ଷ ଲୋନ୍ କରିବା ପାଇଁ ଯେତେବେଳେ ଚାହିଁଲି, ମୋତେ କହିଲା 6 ଲକ୍ଷ ସିକ୍ୟୁରିଟି ଆଗେ ଦିଅ। 6 ଲକ୍ଷ ସିକ୍ୟୁରିଟି ଦେଲା ପରେ ତାପରେ ଧମକିଆ ବ୍ୟବସ୍ଥା ଆରମ୍ଭ କଲା। ଆରମ୍ଭ କଲା ଭିତରେ ବର୍ତ୍ତମାନ ବାରମ୍ବାର ଦୌଡ଼ିଲୁ, ଦୌଡ଼ିବା ଭିତରେ ଆମେ ବର୍ତ୍ତମାନ ତଳେ ନିଷ୍କର୍ଷ ହୋଇଗଲୁ, ବାଧ୍ୟ ହୋଇକରି ଆଇନର ଆଶ୍ରୟ ନେଉଛୁ। କିନ୍ତୁ ଏତିକି ଆମେ କହୁଛୁ, ତଦନ୍ତ ହେଲେ ଏ ଗରିବ ଲୋକ ସମସ୍ତେ ଉପକୃତ ହେବେ। जदि आपण को आम वीडियो भल लगा तबे आम चैनल को लाइक शेयर और सब्सक्राइब करने को जमा भी भूलु ना।